ເມນູວັນນີ້ກໍຄືຜັດຜັກກາດດອງໃສ່ໝູ ໃສ່ໄຂ່ ໃສ່ວຸ້ນເສັ້ນນະເຈົ້າ. ອັນນີ້ກໍຄືວັດຖຸດິບທີ່ເຮົາຕຽມໄວ້ແລ້ວນະເຈົ້າ. ດຽວເຮົາໄປຜັດກັນເລີຍ. ເຮົາກໍນຳພິກກັບກະທຽມລົງໄປຜັດໃຫ້ຫອມ. ຫຼັງຈາກນັ້ນເຮົາກໍນຳໝູບົດຂອງເຮົາລົງໄປຜັດໃຫ້ສຸກນະເຈົ້າ. ພໍໝູສຸກແລ້ວ ເຮົາກໍນຳຜັກກາດດອງທີ່ເຮົາຫັ່ນໄວ້ລົງໄປຜັດ. ຊ່ວງນີ້ເຮົາກໍໃສ່ໄຂ່ລົງໄປເລີຍ. ຫຼັງຈາກນັ້ນເຮົາກໍປຸງລົດນະເຈົ້າ. ວັນນີ້ຈະປຸງລົດແຄ່ຜົງຊູກັບນ້ຳມັນຫອຍນະເຈົ້າ. ນ້ຳປາເຮົາຍັງບໍ່ໃສ່ເທື່ອ ເພາະວ່າຜັກກາດດອງມັນມີລົດເຄັມຢູ່ແລ້ວ. ພໍສຸກແລ້ວເຮົາກໍຊິມລົດນະເຈົ້າ ວ່າພໍດີບໍ່ ຖ້າບໍ່ພໍດີເຮົາກໍເຕີມ. ຊ່ວງນີ້ເຮົາກໍນຳວຸ້ນເສັ້ນໃສ່ລົງໄປເລີຍ ເພື່ອໃຫ້ຈະໄດ້ສຸກພ້ອມໆກັນນະເຈົ້າ. ເຮົາກໍຈະຜັດໄປເລື້ອຍໆຈົນແຫ້ງນະເຈົ້າ. ຖ້າມັນບໍ່ແຫ້ງມັນຈະຄາວໄຂ່ນະເຈົ້າ. ຜັດໄປເລື້ອຍໆຈົນແຫ້ງເລີຍ. ແຄ່ນີ້ກໍເສັດຮຽບຮ້ອຍແລ້ວເຈົ້າ. ໜ້າກິນຂະໜາດເລີຍ. ທຳກໍງ່າຍ ລອງໄປທຳກິນກັນດູນະເຈົ້າ.